ଗ୍ରିଭାନ୍ସ ହେଇଛେ, ହେଲା, ଗ୍ରିଭାନ୍ସ ହେଇଛେ, ମାନେ ଜନପ୍ରତିନିଧିକେ ତାମାନେ ଅସମ୍ମାନ କରାଯାଇଛେ। ଯେନ୍ ମେନ୍ ଅଛନ୍ ମହାତ୍ମା ଗାନ୍ଧୀ କହିଲା, ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ। ନା ପୁଲିସ କେ ଡାକନ୍ତୁ, ନା ପୁଲିସ କେ ଡାକନ୍ତୁ। ଆରେ ବନ୍ଦ କରନ୍ତୁ। ମୁଁ ଜୁକିପାଲି ଜିପି ସରପଞ୍ଚ ସବିତା ସାହୁ, ଆମର ବିଜେପୁର ବ୍ଲକ ସରପଞ୍ଚ ୟୁନିୟନର ବି ପ୍ରେସିଡେଣ୍ଟ ଅଛି। ହଁ, ତ କାଣା ଅଭିଯୋଗ କାଣା ଅଛି ଆଜ୍ଞା? ଅଭିଯୋଗ ଥିଲା, ଆମର ସରକାରଙ୍କ ନିର୍ଦ୍ଦେଶ କ୍ରମେ ଆମର ଜୁକିପାଲି ଜିପି ଅନ୍ତର୍ଗତ ଚାରପାଲି ସ୍କୁଲର ଗୁଟେ ସ୍କୁଲଟା ବନ୍ଦ ହେଇଥିଲା। ଯେତେବେଲେ ମୁଁ ଜାନଲି କି ତାମାନେ ଇ ନ୍ୟୁ ସରକାର କରବାର୍ ଲାଗି ଚାହୁଁଛନ୍, ସେଟା ମୁଁ ତାମାନେ ଆମର ସ୍ଥାନୀୟ ବିଧାୟକ ଯିଏ ଅଛନ୍ ତ ଏମଏଲଏ ସାର୍ଙ୍କୁ ସେଟା ମୁଇଁ ଲେଖିକି ଦେଇଥିଲି। ଆଉ ତାପରେ ଆମର ଅଫିସିଆଲ ପ୍ରୋସେସରେ ବି ମୁଁ କଲେକ୍ଟରକୁ, ଡିଓଙ୍କୁ ବି ଜଣେଇ ଦିଏ ବୋଲେ ଆଜି ସେଟା, ମାନେ ଗୁଟେ ଆପ୍ଲିକେସନଟେ ଦେଇଥିଲି। ଆଉ ଗୁଟେ ଆମର ଚାରପାଲି, ବିଜେପୁର ବ୍ଲକ ଅନ୍ତର୍ଗତ ଚାରପାଲି ଜିପିର ଗୁଟେ ଟିଚର ଗୁଟେକର ବଦଲି ପାଇଁ ଦିଟା ମାନେ ଗ୍ରିଭାନ୍ସ ଦେଇଥିଲି। କଲେକ୍ଟର ସାର୍ ଠିକ୍ ଶୁଣିଲେ, ବିଡିଓ ସାର୍ ବି ଠିକ୍ ରେସ୍ପନ୍ସ କଲେ, ଡିଓ ସାର୍ ବି ଠିକ୍ ରେସ୍ପନ୍ସ କଲେ, କିନ୍ତୁ ଯିଏ ମତେ ରିସିପ୍ଟ ଦେବା କଥା, ଏ ରିସିପ୍ଟ ଦେବା କଥା, ଯୋଉ ମ୍ୟାଡମ ସେଠି ବସିଥିଲେ, ମୁଁ କହିଲି, "ମ୍ୟାଡମ, ରିସିପ୍ଟଟା ଦିଅନ୍ତୁ" କହିଲେ, ସେ କହିଲେ, "ବାହାରକୁ ଯାଆନ୍ତୁ, ବାହାରକୁ ଯାଆନ୍ତୁ।" ତିନି ଚାରି ଥର ମତେ ତାମାନେ ଅସମ୍ମାନ କଲେ। ମାନେ ସେଠି ଅଫିସର ମାନେ ଫ୍ୟାନ୍ ତଲେ ସେମାନେ ବସିଥିବେ, ବାହାରେ କିଛି ସୁବିଧା ନାହିଁ, ପାଣି ପିଇବାର ସୁବିଧା ନାହିଁ, ଖରାରେ ମୁଁ ଆସିକି ସେଠି ଛିଡ଼ା ହେବି। ମୁଁ କହିଲି, "ମ୍ୟାଡମ, ଦେଇ ଦିଅନ୍ତୁ, ମୁଁ ଛିଡ଼ା ହେବି।" "ଆରେ ବାହାରେ ଯାଆନ୍ତୁ, ବାହାରେ ଯାଆନ୍ତୁ", ମତେ ଅସମ୍ମାନ କଲେ। କ'ଣ ପାଇଁ ଏ ପ୍ରକାର ବ୍ୟବହାର? ମୁଖ୍ୟମନ୍ତ୍ରୀ ମାନେ ଆମର ଯୋଉ ଥିଲେ ନବୀନ ପଟ୍ଟନାୟକ, ସେ ବି କହିଥିଲେ, ଆମର ଯୋଉ ଥିଲେ, ନାଇଁ, ସେ ଯେନ୍ ମହାତ୍ମା ଗାନ୍ଧୀ ଥିଲେ, ସେ ବି କହିଥିଲେ ଯେ ପିଅନ ଟୁ ଇନକ୍ଲୁଡିଂ ଚିଫ ସେକ୍ରେଟାରୀ ପର୍ଯ୍ୟନ୍ତ ସବ୍ ଗୁଟେ ଗୁଟେ ନୌକର ଆନ୍ ଚାକର ଆନ୍। ନୌକରରେ ଇ ପ୍ରତ୍ୟୟ ହେଲେ ନୌକରୀ ହେସି, ଚାକରରେ ଇ ପ୍ରତ୍ୟୟ ହେଲେ ଚାକିରି ହେସି। ଓ ଜନସାଧାରଣ ହଉଛନ୍ ପ୍ରକୃତ ମାଲିକ, ଆର୍ ସେ ମାଲିକର ପ୍ରତିନିଧି ହଉଛେ ମୁଇଁ। ମତେ ମୋହର ମାରିକି 3000 ଲୋକ ଭୋଟ ଦେଇଛନ୍, ଆର୍ ମତେ କହବାର୍ ଲାଗି ସୁଯୋଗ ଦେଇଛନ୍, କହବାର୍ ଲାଗି ମତେ ପଠେଇଛନ୍। ମୁଇଁ କହେମି, ସେମାନେ ଶୁନବେ, କିନ୍ତୁ ମତେ କହବାର୍ ଲାଗି ସେମାନେ ନାଇଁ। ସେମାନେ କହି ଆସୁଛନ୍, ସମସ୍ତେ ଘେରି ଦେଇଛନ୍, ଆପଣ ବାହାରକୁ ଯାଆନ୍ତୁ, ବାହାରକୁ ଯାଆନ୍ତୁ, ସମସ୍ତେ ମତେ ବାହାରକୁ।